ପାଇଁ ମୋର ଶ୍ୟାମ। ଓଏ, କିନି? କଲା କହ୍ନେଇ ମୋର ବାପ ନୀଳମାଧଇ। ମତେ ଡାକ ଦେଲ କାହିଁ ପାଇଁ? ମତେ ଡାକ ଦେଲ କାହିଁ ପାଇଁ ମୋର ଶ୍ୟାମ? କଲା କହ୍ନେଇ ମୋର ବାପ ନୀଳମାଧଇ। କିଏ ଜଣେ ବି ଉଠ ବୋଇଲେ ନି ଉଠେ। ନେ ରାଜା କେନ ଉଠବା? ଆର୍ ମୋର୍ କେନ୍ତା ଛାତି ନି ଥିବା ଦେ। ନେ ତୋର ଛାତି ତ ବଡ଼ ଛାତି, ତୋର ଛାତି ତ ଛାତି ମା, ତୋର କଲଜା ବଡ଼ ଥିବା। କଲଜା ତୁଇ କାଁ କଲଜା ବୋଲଛୁ ଯେ? ମାନେ କଲଜା ତି ଆକେ କଲଜା ହବା। ହୁଣା କଲଜା ବି ପାର, ହୁଣା କଲଜା ସାତ ପୁରୁଷ ଅଛି। ତୋର ତିନ ପୁରୁଷ ଥିବା। ଦମ ବାଲି ଏଗୋ। ଦମ ବାଲି। ଜୁହାର ଗୋ ଭାଇବ। ୟା, କେଉଁ ଭାଇବ ବୋଲଛୁ ଯେ? ଦମ ବାଲିଆ ବୋଇଲୁ କି? ତୁଇ ବନ ଫିସଲା ବାଲୁ ରେ। ହୟ ତ ଆଗ ତ I main ଥିଲା ଯେ ମୁନା ଥିଲା। ଆରେ ଏବେ ଭାଇବ ଗୁଟେ ଧରୁଛୁ। ଇ ମେନ୍ ନାଇଁ କରବୁ। ଯେ ମେନ୍ କରବୁ, ଗୁଟେ ମେନ୍ କରବୁ। କ୍ୟା ବୋଲବି? କାକି ବୋଲବୁ। କାକି? ହଁ। ଆଚ୍ଛା, ଭଲ୍ ଅଛେ। ହଏ। ଆଗୋ ତିରି ନାରୀ ମୁଇଆ ବୋଲା, ମଧୁଗାଏ ରାସ ବୁଲା, ମଧୁଗାଏ ରାସ ବୁଲା। ସାତ ପାଞ୍ଚ ଘଡ଼ି ହୋଇ ହୋଇ, ସାତ ପାଞ୍ଚ ଘଡ଼ି ହୋଇ ହୋଇ ମୋ ଶ୍ୟାମ। କଲା କହ୍ନେଇ ମୋର ବାପ ନୀଳମାଧଇ। ଆଗୋ ଇ ଦୂତିକା ବୋଇଲେ ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ। ଆରେ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଚ୍ଛା, ଆଚ୍ଛା। ରଙ୍ଗା ଅବତାର ତୁହି ପାଇକି ଗୋପାଳୁଣି ତୁଳେ ମୁହିଁ। କେ ବସନ ହୀନେ ରାଧିକାର ତୁଳେ ଭାବୁଛି ମୁଁ ଭାବୁଛି। ହଏ କରିବ ରାସ କେଳି ମୁଁ ଭାବୁଛି। ବାବୁ ଗୋ! ସଜନୀ। କାଏଁଥି ଲାଗି ଡାକଲ ଯେ ପିଲା, ମୁଇଁ ତମର ଡାକକେ ଶୁନିକରି ନଦୀ ଆସିଛି। ଓହୋ। ହଏ କି ଦୂତୀ, ମୁଇଁ ତ ବହୁତ ବିପଦରେ ପଡ଼ି ଯାଇଛେ ଗୋ ସଜନୀ ଆଜି। ଏ ମା। ଇ ବିପଦରେ ପଡ଼ି ଯାଇଛେ ବୋଲିକି ତମକୁ ନିଶାରାତି ଡାକିଛେ ସଜନୀ। ହେଁ? ଇ ବିପଦରେ କିଛି ଉଦ୍ଧାର କରବ ବୋଲିକରି। ଇ କେନ୍ ଯେ ବନାଇଥିଲେ ଗୋ, ଏତେ ବିପଦ ପଡ଼ିଛି। କାଏଁ କରବ, ଦିନେ ଭଲ୍ ଥିଲେ ତ ଦିନେ କାଣା ହେଲେ। ଠିକ୍ ନାଇଁ। ସଜନୀ। ଓ। ହେ ଦିନେ ଯମୁନା କୂଲେ ଯେନ୍ ଦେଖିଲି, ହେ ଯମୁନା କୂଲେ ଦେଖଲା ଦିନୁ ମୋର୍ ମନଟା ଗୋ କେନ୍ତା, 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 କେନ୍ତା ଲାଗୁଛେ ସଜନୀ। କାଣା ଦେଖିଲୁ ଯେ? ମୋର୍ ମାଇଁ ଘରକେ। କେନ୍ ମାଇଁ ତୋର୍? ଗୋପପୁର ସେ ମୋର୍ ରାଧା ମାଇଁ ଘରକେ ଦେଖଲା ଦିନୁ ସଜନୀ। ଦେଖିଲି ଯେ ବଏଲା, କାଣା ଦେଖି ଯିବା? ସଜନୀ। ହଁ, ହଁ, ଯେ କେନ୍ତା ଅଛେ? ହଁ, ହଁ। ଯେତେ ଖାଇଲେ ବି ଭୋକ୍ ନାଇଁ, ଯେତେ ଶୁଇଲେ ବି ଆଖି ନିଦ୍ ନାଇଁ। କାଏଁ ହେଲା ଯେ କେନ୍ତା, କେନ୍ତା ଅଛେ, କେନ୍ତା ଲାଗୁଛେ ସଜନୀ। ଇହାଦେ ହଁ, ଯେ କହ ଗୋ, ନାଇଁ କେଁ? ଆଗୋ କେନ୍ତା ହେଲା ଯେ ମନ, ମୋର୍ କେନ୍ତା ହେଲା ଯେ ମନ। ଗାଧଲୁ? ନାଇଁ ମା, ହେଟା କାନ୍କେ ସାତ କାନ ପିରପିରା, ନାକେ ଧରା ଗୁନା ଗୋ, ତୁଇ ନାକେ ଧରା ଗୁନା। ହଏ, ହଏ। ହାତକେ ସାତ ଟିକଲି ଚୁଡ଼ି, ଗୋଡ଼କେ ବାଜନା ଗୋ, ତୁଇ ଗୋଡ଼କେ ବାଜନା। ପିଲା ଦେଖଲା ଖିସେଇ ଯାଉଛେ ଗୋ। ସଜନୀ। ଏ ମା, କାଁ କରବା, ସୁନ୍ଦର ଚିଜର ଅପସାଦ ନାହିଁ, ଯେବେ ଦିଶୁଥିଲେ ନୂଆ ଦିଶୁଥାଏ। ଭଲ୍ ଜିନିଷ୍ କେ ତ। ଭଲ୍ ଜିନିଷ୍ କେ ଦେଖିଲେ ମନେ ସଦା ସେ ସବୁବେଲେ ମନେ ପଡୁଥିସି ତୁତି। ମନେ ପଡୁଛି। ନୂଆ ଦିଶୁଛେ। ଏ ମାନେ। ତୁମରଟା ହେନ୍ତି ହେଇଗଲା ନା, ଜାନଲ ତ? ତାଙ୍କରଟା ହେନ୍ତା ନାଇଁ ହେବା। ଆଚ୍ଛା, ଆଚ୍ଛା। କେନ୍ତା ଅଛି? ଆର୍ କେନ୍ତା ଅଛି? ଇ କପାଲର ଉପରେ ସିନ୍ଦୁର ଟିକା ଗୋ, କପାଲର ଉପରେ ସିନ୍ଦୁର ଟିକା, କପାଲର ଉପରେ ସିନ୍ଦୁର ଟିକା। ଭଲା ମାନିଛେ ତୁତି କେନ୍ତା ହେଲା ଯେ ମନ, ନାଇଁ ମାନୁଛେ ତୁତି କେନ୍ତା ହେଲା ଯେ ମନ। ହେଇ ଗୋ ସଜନୀ। ଆଗୋ ପରା ଦିନୁ ମୋର୍ ପ୍ରୀତି କଲମେ, ଇ ଭର୍ତ୍ତି ହୋଇଛେ ସାଇ ଗୋ, ତୁତି ଭର୍ତ୍ତି ହୋଇଛେ ସାଇ। ତାର ଖାତା ମିଲେଇ ବସଲେ ଲେଖି ବସି ମୁଇଁ ଗୋ, ତୁତି ଲେଖି ବସି ମୁଇଁ। ଏ ଭକୁଆଟା, ଖାଲି ଗୁଟେ ପେପର ଅଛି। ସବ୍ ସରାନ ନା ଲେଖି ଲେଖି କର ନା। ସଜନୀ, ମୁଇଁ ଭକୁଆଟା ଗୋ। ତୁତି। ଆଗୋ ପରା ଦିନୁ ମୋର୍ ପ୍ରୀତି କଲମେ, ଭର୍ତ୍ତି ହୋଇଛେ ସାଇ ଗୋ, ତୁତି ଭର୍ତ୍ତି ହୋଇଛେ ସାଇ। ତାର ଖାତା ମିଲେଇ ବସଲେ ଲେଖି ବସି ମୁଇଁ ଗୋ, ତୋତେ ଲେଖି ବସି ମୁଇଁ। ଆଗୋ କୃଷ୍ଣ ପାଖେ ଶୁକ୍ର ଚନ୍ଦ୍ର, କୃଷ୍ଣ ପାଖେ ଶୁକ୍ର ଚନ୍ଦ୍ର, କୃଷ୍ଣ ପାଖେ ଶୁକ୍ର ଚନ୍ଦ୍ର। ହେଇ ବସିଛେ ତୁତି କେନ୍ତା ହେଲା ଯେ ମନ, ନାଇଁ ମାନୁଛେ ତୁତି କେନ୍ତା ହେଲା ଯେ ମନ। ଆମର ସେ ମଙ୍ଗଲୁ ମାଝି ଆଜ୍ଞା 20 ଟଙ୍କା ଦେଇଛନ୍ ମା, କାଲି ସୁକନ୍ୟା ରଖିଥାଉ ବୋଲନ୍ ଦେଖବାର। ହରି ହରି ବୋଲ। ହେ କିଶୋର ରେ, ତେବେ ଏଇ କଥାବାର୍ତ୍ତା ତମକୁ ଭଲ ଲାଗେ, ସଜନୀ? ହଏ ଗୋ, ଯାହା ବି ମୁଇଁ ନିଆର କଥା କହେସି। ନାଇଁ କେଁ? ଇ ରାଧାକେ ତ ମୁଇଁ ମକର ବଲସି। କାଁ ବଲସୁ? ମକର ବଲସି। ବୋଇଲେ ଆର ଅଲଗା ମାନେ ଗୋଟି ହବା? ରାଧାକେ ମୁଇଁ ସମକଟା ବଲସି। କହୁଛେ। ଆର୍ ରାଧାକେ ମୁଇଁ ଗଜାମୁଗ ବଲସି। କହୁଛେ। ଇ ସାଙ୍ଗ ମକରକେ କେନ୍ତା କରି କଥାବାର୍ତ୍ତା କହେମି ତୁଇ କହ। ଏ ମା, ବୋଇଲେ କାଣା ହେସି କି ସାଙ୍ଗ ମକର ବୋଇଲେ ତ କଥା ଟିକେ ସହଜ ନାଇଁ ବନବା। ଅଲଗା। ଚିହ୍ନା ଜଣା ଲୋକକେ ଟିକେ ଜଲଦି ଆଡଜଷ୍ଟ କରି ଆସି। ଆଜ୍ଞା, ଆଗର୍ ନୁ ଆମେ ଗ୍ରୁପ ଥି ମିଶି ଯାଇଛୁ ନା। କାଁ ବୋଲିକି ତାହାକୁ ଉଲ୍ଟା ସିଧା କଥା କହୁ? ବୋଇଲେ, ନା ରେ ମକର, ବଢ଼ିଆ ପିଲା ଗୋଟେ ଅଛେ ଗା, ଯିବୁ କା ତାର୍ ଲାଗି ବୋଲି ତ। ମା, ତାର୍ ମୁନୁଷ ଅଛେ ଯେ। ଏନ୍ତା କେ? ଏନ୍ତା ହେଲେ ଡେଞ୍ଜର ଅଛେ ଗୋ ମା। ଇ କଲା କାହ୍ନୁ ବାଚୁଲିଆ। ହଏ। ଇ ତୁମେ କାଁ ଯେ ଏନ୍ତା ହେସ ଗୋ ପିଲା, କଲା କାହ୍ନୁ ବାଚୁଲିଆ। ତୁମେ କାଁ ଯେ ଏନ୍ତା ହେସ ଗୋ ପିଲା, କଲା କାହ୍ନୁ ବାଚୁଲିଆ, କଲା କାହ୍ନୁ ବାଚୁଲିଆ। ସଜନୀ। ଆଗୋ ଏ ରାଧାକେ ଯେ ମାଇ ବୋଲସନ୍, ଏ କଥା କାଏଁ ଯେ କହେସନ୍, ଏନ୍ତା କଥା କାଏଁ ଯେ କହେସନ୍? ଆଗୋ ଇ ଚଲଚେନ ପରେ ହୋ ମଉଲା, ତୋରା କାନମା ଚୁଲିଆ। ତୁମେ କାଏଁ ଯେ ଏନ୍ତା ହେସ ଗୋ ପିଲା, ତୋରା କାନମା ଚୁଲିଆ। ବାବୁ ଗୋ! ସଜନୀ। ପିଲାକେ ମୁଇଁ ଚିହ୍ନି ନାଇଁ ପାରବାର୍ ଗୋ। ଏ ବୁଆ। ଚିହ୍ନି ନାଇଁ ପାରବାର୍? ଇ ଟାଇମ୍ ଦେଖି କରି ନାଇଁ ଚିହ୍ନି ପାରଲୁ କେ? ପିଲା କେବେ ମୋର୍ କୃଷ୍ଣ ଏନ୍ତା କଥାବାର୍ତ୍ତା ନାଇଁ କହନ୍। ତୋର କୃଷ୍ଣ କେନ୍ତାଟେ? ମୋର୍ କୃଷ୍ଣକେ ଦେଖବୁ ବଏଲେ, ହଁ, କେଡ଼େ ସୁନ୍ଦରଟା। କେନ୍ତା? ତାର୍ ହାତକେ ଦେଖବୁ ବଏଲେ ଗୋଲ ଗୋଲ। ଓ, ହେଟା ତ ନଟୁ ଏ ଯେ ତୋକେ ଗୋଲ ଗୋଲ ଥିବା, ହାତ ଗୋଟେ ଗୋଲ ଥିବା। ଏବେ ମଝେ 2 ଦିନ ଦେଖିଥିନି, ଏକ୍ସରସାଇଜ କରୁଥିଲା ପିଲା, ଯେନ୍ତା ବଡିକେ ଟନକେ ଦେସି ଯେ ପୁରା ଗୋଲ। ଓ, ଏନ୍ତା କରସି ଯେ। ହଏ, ହଏ। ଆର୍ ମୋର୍ କୃଷ୍ଣ ତାର୍ ଗୋଡ଼କେ ଦେଖବୁ ବଏଲେ ଲାଇନ ଖମା ଖମା ବାଗିର। ହଏ, ୟା ତ ଖମା। ଲାଇନ ଖମା ଖମା ନାଇଁ ବଲନ୍ ରେ ବେଡ଼ି। ମୋର୍ ଯେନ୍ତା ଗୋଡ଼ ଦୁଇଟା ଖମା ଖମା ଅଛେ, ଆସେ ଗୋ। ନାଇଁ, ତୋର ବୋଧେ ହାତ ବାଁ ବାଁ ଥିବା। ଆର୍ ମୋର୍ କୃଷ୍ଣର୍ ମୁହଁକେ ଦେଖବୁ ବଏଲେ ପାନ୍ ପତର୍ ବାଗିର୍ ଦିଶୁଛେ। ପାନ୍ ପତର୍ ବଏଲେ ବି ନାଇଁ ହେ ପୁତା। ପାନ୍ ପତର୍ ବି ଦୁଇ ଭେରାଇଟି ଅଛେ। କାଁ ପତର୍ ବଏଲେ? ମିଠା ପତର୍ ଗୋଟେ, ବଙ୍ଗଲା ପତର୍ ଗୋଟେ। ନାଇଁ ସେ, ମିଠା ପତର୍ ତ ସାମାନ ବି ଧରସି। ହଏ। ଇଟା ବଙ୍ଗଲା ହେ, ଠିକ୍ ଅଛେ। ଆରେ, ତୋର ପିଲା ଥୁତନା କେନ୍ତାଟା? ମା ଗୋ, ମୋର୍ କୃଷ୍ଣ ତାର୍ ଥୁତନାକେ ଦେଖବୁ ବଏଲେ ଧନୁଷର ଏନ୍ତା ଅଛେ। ଆରେ ପିଲାଟା? ଇତାର ଥୁତନାକେ ଦେଖବୁ ବଏଲେ ମାନେ ଘୁଇ କିରା ରଙ୍ଗଲା ବାଗିର୍ ଦିଶୁଛେ। ୟା ଛେତ, ଏ ଦେଖ, ମୋର୍ ଥୁତନା ଦେଖ। ଏ ଦେଖ, କେନ୍ତା ଦିଶୁଛେ ତାଙ୍କରଟା ଦେଖ। କିରା ଥୁତନା ଦିଶୁଛେ। ଦେଖୁଛୁ ତ? ତାଙ୍କରଟା ହେ କେଚୁଆ ହକରା ଭଳିଆ ପ୍ୟାଣ୍ଟ ସାର୍ଟ ଏନ୍ତା ନି ଅଛି କେଁ? ତୋରା ତୋରା ଉଠି ବି ତ କେନ୍ତା କଲା କଲା ହେଇଛି। ମୋର୍ ଥୁତନାକେ ପାସି। ଦେଖେ ଦେ, ଦେଖେ ଦେ। ହଁ। ସବୁକେ ଗିଲି ଦେବାକେ କର। ଗୁଟେ କଥା ପଚରାମି। କୋନ୍ ମାମୁ? ତୁମେ ଆମକୁ ଆମର୍ ଘରେ ତୁମେ ରହିକରି, ଆମର୍ ସାଙ୍ଗେ ରହିକରି, ଆମର୍ଟା ଖାଉଛ। ଆମର୍ଟା ଯେତେବେଲେ ବି ନେଇକରି ଖାନା ପିନା କରୁଛ, ତୁମେ ଆମକେ ନାଇଁ ଚିହ୍ନି ପାରବାର୍ ଗୋ ଦିଦି। ଦେଶୀ ଗୋ। ହେଁ? ଭାଜି ବି ଘିନି ଦେଶୀ। ବୁଢ଼ୀ କରି ସରି କରି ଚକୋଲେଟ୍ ଗୁଟେ ନାଇଁ ଖୁଆବାର୍। ଦିନ ନାଇଁ ଖେଇ। ଯାହା ହେଲେ ବି ଯେତେ ଖେଇ ଖେଇ କରି ବି ନାଇଁ ଦୁଶବ ଗୋ। ଯାହା ବି ନାଇଁ କେଁ ବୁଆ? ଯେ ଗୁଟେ କଥା ପଚରାମି, ଯଦି ଆମର୍ କୃଷ୍ଣ ହେ, ଇ କଥାବାର୍ତ୍ତା କହେବ, ଆର୍ ଯଦି ଆମର୍ କୃଷ୍ଣ ନାଇଁ ସେ, ସିଧା ଚାଲି। ଆରେ ତୁତି କା ବଇଲେ ଆଏ। ଆଗୋ ଇ କେଉଁ ଦୂତୀକୁ ଡାକିଲ ଆପଣ? ଆଗୋ ଇ ଦୂତୀ କା ବୋଇଲା ହେ ମୋହନ, କେଉଁ ଦୂତୀକୁ ଡାକିଲ ଆପଣ? ଏବଂ ଇ ଦୂତୀକୁ କର ତୁମେ କେଉଁ ମାନ୍ୟ? ଆଗୋ ଇ ବେଶ୍ୟା ନାରୀ ବୋଲି କେମନ୍ତେ ଜାଣିଲ, ମତେ ଡାକ ଦେଲ? ସଭାରେ କହବ ତମ ବାପ ଧନ। ତୁମେ ମୋ ଜୀବନ। ତମେ ଯଦି ଆମର କୃଷ୍ଣ ଏ ବୋଇଲେ ତମେ କେନ୍ ଦୂତୀକେ ଡାକିଛ? ଦୂତୀକେ ତମେ କେନ୍ ମାନେ ଡାକିଛ? ଇ କଥା ଯଦି କହେବ, ଆମର କୃଷ୍ଣ ବଲମା, ଘରକେ ନେମା, ଗରମ ଗରମ ଚା ପାନି କରିଦେମା। ଏ ମା, ଚା ନେ କାଣା ଲଗାବୁ? ହଳଦୀ, ମିର୍ଚା, ଜିରା, ମସଲା, ନୁନ୍, ତେଲ, ଗରମି ତେଲେ ପୋଛି ଦେମି, ଧନିଆ ପତି ପୁରା ଢାଲି ଦେମି, ଗରମ ତା ଦି ଦେମି ଯେ ଲାଗବା। ଓଏ ରେ ବେଡ଼ି, ହେଟା ତ ଲୋକ୍ କିଚେନ ନେ ଲଗାସନ୍। ହଁ, ମୁଢ଼ି କରସନ୍। କିଚେନ ଥି ଖାନା ବନାସନ୍, ଚିକେନ ଥି ଲଗାସନ୍। ବୋଇଲେ ତୁମର ହେନ୍ତା ଚା ବହୁତ ବିକ୍ରି ହଉଥିବା ତ? ହଏ। ବୋଇଲେ କିଚେନ ଅଲଗ ଆର୍ ଚିକେନ ଅଲଗ କେନ୍? ମୋର୍ ଚା ଗୁଟେ ଦିନ ପିଇ ଦେଲେ ବୋଇଲେ ତ ତୋର ଖାସି ତଣ୍ଟି ସଫା। ଚୁମେଲି ଆର୍ ରାକ୍ଷୀ। ଆମର ଚୁମେଲି ଏବଂ ରାକ୍ଷୀ, ସେ ଦୁଇ ଜଣ ବାଳିକା ଦୂତୀ କୃଷ୍ଣଙ୍କୁ କିଛି କୋଟି ଭାରତ ମୁଦ୍ରା ଦେଇଛନ୍ତି। ବୋଲାନନ୍ଦେ ସାଗର ଏକବାର। ହରି ହରି ବୋଲ। ସେ ବାଳିକା ମାନଙ୍କୁ ମା ସରସ୍ୱତୀ ବିଦ୍ୟା ପ୍ରଦାନ କରନ୍ତୁ। ବୋଲାନନ୍ଦେ ସାଗର ଏକବାର। ହରି ହରି ବୋଲ। ହଏ ଗୋ। ହଁ। ଇ କିଚେନ ଅଲଗ ଆର୍ ଚିକେନ ଅଲଗ କେନ୍? କିଚେନ ଯେନ୍ଟା ନାଇଁ ବୋଲସୁ। ତୁଇ ନାଇଁ ଚିହ୍ନି ପାରବା ନା କେନ୍ ତୁଇ? ସେଟା ଖାନା ବନାସନ୍। ଓ, ଇ କିଚେନ ନେ? କିଚେନ ଥି ଖାନା ବନାସନ୍। ଆରେ ଚିକେନ? ଚିକେନ ଥି ମାଲ ମସଲା ଲଗେଇ ଖାଏସନ୍। ଓ, ମୁଇଁ କାଁ ଜାନେ, ମୁଇଁ ଇଟା କିଚେନ ବୋଇଲେ ଗୁଟେ କେନା ବୋଲୁଥିଲି, ଭଲେ କହେଲୁ ପିତା। ହଁ, ନେ ଲୋ। ଶ୍ରୀକୃଷ୍ଣ ବନ୍ତି ଗଜୁତି ସହି। ସ୍ୱୟଂ ଦୂତୀକୁ ଗୋ ମୁଁ ଡାକି ଛଇ। ଆଚ୍ଛା, ଆଚ୍ଛା। ଆଗୋ ଦୂତୀକୁ କହଇ ସଖା ତୁହି ମାନ୍ୟ। ହେ ତୁମେ ମୋର ଜୀବ ଜୀବନ ଦୂତୀ ସହି। ଯେ ତମେ ରାଧାକୃଷ୍ଣ। ଆଗେ ତ ଛାତ୍ରେ ମା ପୁଅ। ହଏ। ତାରୁ ଭାଇ ଭଉଣୀ କେନ୍ତା ହେଲେ? ହଁ। ତାରୁ ମାଇଝି ମୁଷ କେନ୍ତା ହେଲେ? ହେଲେ। ଏଟା ବୁଝେଇ ଦିଅ। ହଁ, ହଁ। ନିଅ। 50। ତୁଇ 50 ନା, ତୁଇ ହେଲେ ମନ ଦୁଃଖ କରବୁ। ହଁ। ତମେ ଆଦିମାତା। ଆଗୋ ଶ୍ରୀକୃଷ୍ଣ ବନ୍ତି ଗଜୁତି ସହି। ସ୍ୱୟଂ ଦୂତୀକୁ ଗୋ ମୁଁ ଡାକି ଛଇ। ଏ, କହେବୁ ମା। ଆଗୋ ଦୂତୀକୁ କହି ସଖା ତୁହି ମାନ୍ୟ। ତୁମେ ମୋର ଜୀବ ଜୀବନ ଦୂତୀ ସହି। ତୁମେ ମୋର କଳା ରତନ। ତାର ନାଁ ହଉଛେ ରଶ୍ମିପ୍ରଭା, ଲକ୍ଷ୍ମୀପ୍ରିୟା। କହିଦିଅ, ଏଇଟା 100 ଟଙ୍କା ଦେଲେ, ଦେଲେ। ହଁ, ହଁ, ଦେଇଛ ଆଜ୍ଞା। ଲକ୍ଷ୍ମୀପ୍ରିୟା ବୋଲେ। ଆମର ଲକ୍ଷ୍ମୀପ୍ରିୟା ଏବଂ ରଶ୍ମିପ୍ରିୟା ଦୂତୀ କୃଷ୍ଣଙ୍କୁ 100 ଗୋଟି ଭାରତ ମୁଦ୍ରା ଦେଇଛନ୍ତି। ବୋଲ ଆନନ୍ଦେ ସାଗରେ କବାର। ହରି ହରି ବୋଲ। ସେ ବାଳିକା ମାନଙ୍କର ଅଙ୍ଗରୁ ଅଷ୍ଟ ରୋଗୀ 64 ରୋଗ ବ୍ୟାଧି ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ସାଗରେ କବାର। ହରି ହରି ବୋଲ। ତାଙ୍କୁ 120 ବର୍ଷ ଆୟୁଷ ଦିଅନ୍ତୁ। ବୋଲ ଆନନ୍ଦେ ସାଗରେ କବାର। ହରି ବୋଲ। ଜୟ ମା ଦକ୍ଷିଣ କାଳୀ କି। ସଜନୀ। ଗୋପପୁରରେ ତୁମେ ଯେନ୍ ଅଷ୍ଟ ଦୂତୀ ଅଛ ବୋଇଲ ଗୋ। ବୋଇଲେ ସ୍ୱୟଂ ଦୂତୀକେ ମୁଇଁ ଡାକିଛେ ଗୋପପୁର। ହେନ୍ତା ହେଲେ ତ ଆମର କୃଷ୍ଣ। ସ୍ୱୟଂ ଦୂତୀକେ ନିଜେ ମୁଇଁ ଡାକିଛେ, ଦୂତୀକେ ମୋର ମାନ୍ୟ କରିଛେ। ସଙ୍ଗାତ ବୋଲିକରି। ଏ ମା, ତମକେ ସଙ୍ଗାତ ବଲସି। ସଙ୍ଗାତ ବଲସି। ତୁମେ ସେ ଗୋପପୁର। ହଏ, ମାତରି ପିଲା ଜାନୁଛେ। ଧୁରିଆ। କାଁ ହେଲୁ ବୁଆ କଲିଆ? ଅବିଶ୍ୱାସ ଲାଗଲା ମତେ, ଗୋପପୁର ଦୂତୀ ଏ କି ନାଇଁ ସେ ଯେ। ଏମାନଙ୍କୁ। ହଁ। ଏ ଦେଖ। ଗୋପପୁର ଦୂତୀ ତ ଏତେ ସୁନ୍ଦର ଦିଶନ୍, ତାଙ୍କର ତୁମ କେଛ ଭଳିଆ ଦିଶି। କଲିଆ ମାଛ ଦିଶୁଛି। ହେଁ? ଦେଖ, କେନ୍ତା ଦିଶୁଛି ଯେ। କେଛ ଭଳିଆ ଦିଶୁଛି। ହେଁ? ଭଗବାନର ଦିଶୁଛି ହୋ। ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଦୂତୀକେ ଶୁଣ, ଅଷ୍ଟ ଦୂତୀ କଥା କହ ମୋହନ। ଆଗୋ ଅଷ୍ଟ ଜଣ ନାମ ବୁଝାଇ କହିବ। ଛି ଗୁଟେ ବେଲେ ଅଛି। କାର ସେବା କେ କରଇ ଦୂତୀ ସହି ଗୋ, ଅଷ୍ଟ ନାମ ଦେବ କହି। କିଶୋରନୀ, ଗୋପପୁର ଆସିଛ, ଗୋପପୁରେ ତ ଆଠଟା ଦୂତୀ ଅଛନ୍। ଅଛନ୍। ଆଠଟା ଦୂତୀ ଭିତରେ ତୁମେ କେନ୍ ଦୂତୀ ଆସିଛ? ମୁଇଁ ତ ଗୋପପୁର ସ୍ୱୟଂ ଦୂତୀକେ ଡାକିଛେଁ। ତୁମେ ସେ ସ୍ୱୟଂ ଦୂତୀ ଏ କି ନାଇଁ ସେ ଯେ କେନ୍ତା କରି ଜାନି ପାରମି? ତମେ ଚିହ୍ନି ନାଇଁ ପାରବା। ବିଲକୁଲ ନାଇଁ। ବୋଇଲେ ସେ ଆଠଟା ଦୂତୀ ମାନଙ୍କର ନାଁ ମାନେ କେଁ କେନା, ସେମାନେ କେଁ କେଁ କାମ କରସନ୍, କେନ୍ ଦୂତୀ କାର୍ ସେବା କରୁଛନ୍? ଇ କଥା ଯଦି କହେବା ବେଲେ ମୁଇଁ ଜାନମି ଯେ ଗୋପପୁର ଦୂତୀ ଏ ପ୍ରକୃତରେ ବୋଲିକି। ନାଇଁ, ଅବିଶ୍ୱାସ ଲାଗୁଛେ ଗୋ। ଇ ଦୂତୀ, ଆଠଟା ଦୂତୀ ନାଁ କହେଲେ ଜାନବ ଯେ ଆମର ଦୂତୀ ବୋଲି। ହଁ, ହଁ। ଦେଖୁଛୁ ଗୋ। ଆଗ ଇ ଦୂତୀକେ ବୋଇଲେ ଆହେ ମୋହନ, ଆଗ କହୁଅଛି ଅଷ୍ଟ ଦୂତୀର ନାମ। ଆଗ ଇ ଦୂତୀକା ବୋଇଲେ ଆହେ ମୋହନ, କହୁଅଛି ଅଷ୍ଟ ଦୂତୀର ନାମ। ଇ ମାୟା ରୂପା ଦୂତୀ ଯେ ଛଳ ରୂପା ଦୂତୀ ଗୋ, ଇ ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଆଗୋ ଏ ରୂପା ଜୁତି ଯେ ରୂପା ଜୁତି ଗୋ। ଇ ଜ୍ଞାନ ରୂପା ଜୁତି ଜ୍ଞାନ ଦିଅନ୍ତି। ଆଗୋ ଇ ପ୍ରେମ ରୂପା ଜୁତି ପ୍ରେମ କରନ୍ତି, ଚମ୍ପକଲତା ଜୁତି ଚନ୍ଦନ ଛେରା ଦିଅନ୍ତି। କିଏ ଚନ୍ଦନ ଛେରନ୍ତି? ଲୋକେ ନେ ସୁନା। ଛେରନ୍ତି ନେ, ସେ ଚନ୍ଦନ ଛେରା ଦିଅନ୍ତି ବୋଲଛେ, ଟିକି ହେବୁ। ମୁଇଁ ଚନ୍ଦନ ଛେରୁଛେ ବେଲେ ଟିପା ଗୁଟେ ନେମି ଆର୍ ଦୁଇ ଟିପା ଛେରେ ମହାମି କେ ବୋଲୁଥିନି। ଆଗୋ ଇ ପୁଷ୍ପଲତା ଜୁତି ପୁଷ୍ପ ବିଛାନ୍ତି। ହଏ। ଇ ମାଇ କୁଷ୍ଠ ରୂପା ଜୁତି କୁଷ୍ଠ ସାଙ୍ଗେ ଥାନ୍ତି ଗୋ। ସେ ସେବା କରନ୍ତି ରାତ୍ର ଦିନ। ଆଉ ତୁମେ ବାଜି ବାଜି ମୋହନ ଗୋ ମୋହନ। ସଭାରେ କହିଲି ଶୁଣ। ଏନ୍ତା କରି ଗୋ ବାପରେ ଆଠଟା ଜୁତି ଥିଲା। ହଏ। ଆଠଟା ଜୁତି ଭିତରେ, ଅଷ୍ଟ ଜୁତି ଭିତରେ ମୁଇଁ ହେଲି ସ୍ୱୟଂ ଜୁତି, ରାଧା କୃଷ୍ଣ ସେବା। ସେ ଅଷ୍ଟ ଜୁତି ଭିତରେ ତୁମେ ସ୍ୱୟଂ ଜୁତି। ସ୍ୱୟଂ ଜୁତି ଆସୁଛେ ଗୋ। ସ୍ୱୟଂ ଜୁତି ବେଲେ ତ ନିଜେ ଆମର ଜୁତି। ବୋଇଲେ ତୁମେ ଡେ ନାଇଟ୍ କାମ କି ତୁମର? ହଏ, ସବୁଦିନ ମୋର ସେବା ଚାଲିଛେ ବାବା। ସବୁଦିନ ସେ ରାଧା କୃଷ୍ଣ ସେବା କରୁଛେ। ସଜନୀ ରେ, ବିଦୁବଦନୀ ରାଧା ଲାଗିଲା। ସଜନୀ ରେ, ବିଦୁବଦନୀ। ସ୍ମୃତି ସଜନୀ। ଓ, ଏବେ ଥରେ ଥରେ କଥା ମାନ ସଜନୀ। ଏ ପିଲା ମତେ ମନ ଅଛି ପରେ। ସେ ଗୋପପୁରର ମୋର ମାଇ ଘର କଥା ନାହିଁ। ହେଁ? ରାଧା କଥା ଶୁନି ଦେଲା ପରେ ତ ବାବୁ ମୋର ମନ ଠିକ ନାଇଁ ହବ। କାହେଁ ଯେ? ଓଏ ଗୋ, ଏ ରାଧା ମନୁ ବି ସୁନ୍ଦରୀ ଦିଶୁଛେ। ହଁ, ମୋର ମାଇର ସୁନ୍ଦର କଥା। ସୁନ୍ଦର କଥା। ଗୋ ଦୂତୀ, ମୋର ମାଇ ଘରେ ଯେନ୍ ନାନୀ ଗାଧୁଛନ୍ କାହେ ଯମୁନା ଘାଟେ। ହଁ। ଯମୁନା ଘାଟେ କାଣା ପଡୁଛେ ଜାନଛ? ହଏ, ହଏ। ଯମୁନା ଘାଟେ ମୁନିସି ଯେନ୍ ଅଛେ। ଏ ମୁନିସି ନେ ମୋର ମାଇ ଘରେ ଗାଧୁଛନ୍ ତା ସରି ବି ନାଇଁ ବାବା। ଟିକେ ତ କମ। ମୋର ମାଇ ଘରେ ନେଇ ଗଲା ତୁମରି ଥୋଡ଼ି ନାଇଁ ଜାନ। ନାଇଁ ଜାନ, ନାଇଁ ଜାନ, ଯେମି ବସି ନାଇଁ ଜାନ। ଶୁଣ ତ। ନାଇଁ ଜାନ, ନାଇଁ ଜାନ। ଆଗ କଥାରେ କହିଲି କାଣା? ଓଏ ଗୋ, ମତେ ଘାଟ ସରି ନାଇଁ ସେ ବୋଲୁଛୁ, ଦେଶର ଲୋକ ଖେକରଉଛନ୍, ତୁକୁଛନ୍, ହଗୁଛନ୍, ମୁତୁଛନ୍। ଏ ଘାଟ ସରି ନାଇଁ ବୋଲୁଛୁ। ସଜନୀ। ଏ ମା, ତୁଇ ଘାଟ ତ ଘାଟର ହେ ସିହିଡ଼ି ସରି ନାଇଁ ହୋ। ଯେନ୍ତା ଅଛନ୍ ସେ। ବୋଇଲେ ର ମା, ଚା ପୁଟେ ମସ୍କି ମସ୍କି ପିଉଛେ ଗୋ। ଏବେ ତମ ଉପରେ ପିଇଦେବି, ମୁଁ ହେନ୍ତେ ଲୋକ। ପି ଦେ, ପି ଦେ। ଉପରେ ନାଇଁ ପିଇ ପାରେ। ନାଇଁ ପିଇ ପାରେ। ଏ ପୁରା, ଏ ତପୁଛେ। କେନ୍ତା ତେବେ ସଜନୀ। ଓ, ଯେ ଗୁଟେ କଥା ପଚରାମି ଛେ। କାଣା ଗୋ? ରମା ପେଟି ପୁରୋ। ଆଗଇ ଦୂତିକା ବୋଇଲେ ମୋହନ ବାବୁ ଗୋ। ସଜନୀ। ଏଛନ୍ 3 ଦିନ ଫୁରସତ କାମ କରି। ନାଇଁ ଆଜ୍ଞା, ହେଟା ତ ଜଲି ଜଲି ପୁରା ଖତରା ହେଇଗଲା ନା। କିଡନୀ ଗୁଟେ କାଣା ମୋର୍ ଜଲି ପାରବା? ଆର୍ ଦୁସରା କିଡନୀ ଆନବି ଆର୍ ମୋର୍ ପିଲାର କିଡନୀକେ ଦେବି ଲଗେଇ। ଆର୍ ତୋର୍ ପିଲା କେନ୍ତା କରବା? ହାଁ? ଆଜ୍ଞା, ଡାଇଲଗ କାଣା ମାରମି ଆଜ୍ଞା, ରାତ କୃଷ୍ଣ ଆର୍ ଦୂତୀ ପୁରାଣ ଚାଲିଛେ, ଆର୍ କାଁ ବୋଲି ଡାଇଲଗ ମାରମି? ଜାମପଡ଼ା, ଜାମପଡ଼ା। ନିକେଶ ଆର୍ କାଁ ବୋଲେ? ନିକେଶ ଆରୁ ଲକ୍ଷ୍ମୀଧର। ଆର୍ ଲକ୍ଷ୍ମୀଧର ନିକେଶ। ଜାମପଡ଼ା। ଜାମପଡ଼ା। ହଏ। ମିଶି 20 କୋଟି ଟଙ୍କା ଦେଇଛନ୍। ହଁ, ବେଞ୍ଜାମିନ ସୁକନ୍ୟା। ଆରେ କାଁ ବୋଲି ଡାଇଲଗ ମାରବୁ ବୁଆ? ଆଉ ଏକ ବାର, ଆଗୋ ଏଇ ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ ଗୋ, ଗୋବିନ୍ଦ ଲେଖିଲେ ତିନି। ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ ଗୋ, ଗୋବିନ୍ଦ ଲେଖିଲେ ତିନି। ଏ ତିନି ଗୋବିନ୍ଦ ବୁଝାଇ କହେବ। ଏ ତିନି ଗୋବିନ୍ଦ ବୁଝାଇ କହେବ। ଶୁଣିବେ ଭାଇ ଭଉଣୀ କଲା କାନ। ଶୁଣିବେ ଭାଇ ଭଉଣୀ। ଇଟା ଦିଲୀପ ନିରା ଭୋଇ। ଆମର ସେ ଦିଲୀପ ଭୋଇ ଆର୍ ମୀରା ଭୋଇ 100 କୋଟି ଟଙ୍କା ଦେଇଛନ୍ ମା କାଳୀ ସୁକନ୍ୟା ରଖି ଖାଉ ଏକ ବାର। ହରି ହରି। ଆଉ ଏକ ବାର। ଭାଗବତେ। ହଁ? କାତି ଲାଗି ଗୋବିନ୍ଦ ଗୋବିନ୍ଦ ପ୍ରଥମ ପେଜ୍ ଲେଖିଛି ବାବୁ। ତମେ ଯଦି ସ୍ୱୟଂ ନାରାୟଣ ନା କଣ? ବୋଇଲେ ଏଇ କଥାବାର୍ତ୍ତା ମତେ ଟିକେ ବୁଝେଇ ଦେଲେ ମୋର୍ ମନକେ ବେଲେ ତମର ରାଧା ମାଇ କାନ୍ଦି ଦେଇଥିଲା। ରାଧା ତ ରାଧା ବାବା ତ ସଫଲ, ସଫଲ ନେଲେ ଘଷା କରିବାକୁ। ସଜନୀ। ଭାଗବତରେ ଗୋବିନ୍ଦ ବୋଲିକି ଯେ ଲେଖିଛନ୍ତି, ଗୋ ବୋଇଲେ ଶ୍ରେଷ୍ଠ, ବି କହିଲେ ପକ୍ଷୀ। ପକ୍ଷୀ। ପକ୍ଷୀ ମଧ୍ୟରେ ଶ୍ରେଷ୍ଠ କିଏ? ସଜନୀ, ପକ୍ଷୀ ମଧ୍ୟରେ ଶ୍ରେଷ୍ଠ କିଏ କହିଲ? ପକ୍ଷୀ ମଧ୍ୟେ ଶ୍ରେଷ୍ଠ ପକ୍ଷୀ ହେଲା, ଆମେ ତ ଭାବୁଥିମୁ ମିଟୁ। ମିଟୁ ହେଇଥିବା। ମିଟୁ? ହଁ, ହଁ। କଥା ଘରେ ପୁଷୁଛ ଯେ ତମେ ଶ୍ରେଷ୍ଠ ପକ୍ଷୀ ବୋଲୁଛ। ଓଇ କଥାବାର୍ତ୍ତା ହେସି ଯେ। ହେନ୍ତା ନାଇଁ ସେ ସଜନୀ। ଆଚ୍ଛା, ଆଚ୍ଛା। ପକ୍ଷୀ ମଧ୍ୟରେ ଶ୍ରେଷ୍ଠ ଥିଲେ ଗରୁଡ଼। ଗରୁଡ଼ ପକ୍ଷୀ ଶ୍ରେଷ୍ଠ। ଗରୁଡ଼ ପକ୍ଷୀକୁ ମଧ୍ୟ ଗୋବିନ୍ଦ ବୋଲି କହୁଛନ୍। ସେ ଗୋଟେ ଗୋବିନ୍ଦ। ହଁ, ହଁ। ଆଉ ଗୋଟେ ଗୋବିନ୍ଦ, ମାନ ଗୋବିନ୍ଦ, ଦୁର୍ଯ୍ୟୋଧନ ରାଜା। ହୋଏ, ହୋଏ। ସେଟା ଗୋବିନ୍ଦ। ସିଏ ବି ଗୋଟେ ଗୋବିନ୍ଦ। ଆଉ ଗୋଟେ ଗୋବିନ୍ଦ ସ୍ୱୟଂ ନାରାୟଣ ନିଜେ। କିଏ ଗୋ? ତମେ ଗୋଟେ ଗୋବିନ୍ଦ। ହଁ। ଆର୍ ଗୋଟେ ଗୋବିନ୍ଦା ବମ୍ବେ ନେ ଅଛେ, ଜାନସୁ? ଇ ଗୋବିନ୍ଦର କଥା ମୁଇଁ ନାଇଁ ପଚରାବା। ଭାଗବତେ। ହଁ। ପ୍ରଥମ ପେଜରେ। କାହିଁକି? କାହିଁକି ଗୋବିନ୍ଦ, ଗୋବିନ୍ଦ, ତିନିଟା ଗୋବିନ୍ଦ ଲେଖିଲେ? ସେ ଗୋବିନ୍ଦ ମାନେ କିଏ କିଏ? ହଁ। ଯଦି ତମେ ସ୍ୱୟଂ ନାରାୟଣ ଚତୁର୍ଦ୍ଧା ମୂରତି ବୋଇଲେ ସେ କଥା ବୁଝାବ। ଓଏ ମା। ସଜନୀ। ଗୋବିନ୍ଦ, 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 ବଧୂ ଜଳୁଛି ମକରନ୍ଦ। ମକରନ୍ଦ ପାନ କରି ହେଲେ ତରିବେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ଭୟରେ ଅମର ଭୂମିର ସ୍ତରେ। ପରମ ନିରନ୍ତରେ ରହୁ, ନିରନ୍ତରେ ରହୁ। ହରେ କୃଷ୍ଣ ବୋଲି ଦିନ ଯାଉ। ହରେ କୃଷ୍ଣ ବୋଲି ଯାଉ ଜୀବ। ହେଉ ଉଦ୍ଧାର ରାଧା। ବାବୁ ଗୋ, ଆମର ସେ ମୀରା ଭାଇ, ହଁ, ହଁ। ଦିଲ୍ଲୀ ବାଲା। ଦିଲ୍ଲୀ ବାଲା। ସେ ଆଜ୍ଞା 100 ଗୋଟି ଟଙ୍କା ଦେଇଛନ୍। ଦେଇଛନ୍। ମା ପେଜାରେ ସକଲେ ରଖିଥାଉ, ମନ୍ଦେ କବାର। ହରି ବୋଲ ମାର। ସେ ଆଜ୍ଞା ଦିଲ୍ଲୀ ବାଲା ଯେନ୍ତା କୋଟି କୋଟି ଟଙ୍କା କମାଇ ହଉ, ମନ୍ଦେ କବାର। ହରି ହରି ବୋଲ। ତେବେ ସଜନୀ, ଏହି ଭାଗବତରେ ଗୋବିନ୍ଦ ଥିଲା ଲେଖା ହେଲା କେଁ ବୋଲିଛେ? ଇ ଗୋବିନ୍ଦର କଥା ନାଇଁ କହେବାର। ଏଟା ଲେଖା ହେଇଛେ ହୋ। ଇଟା ଲେଖା ହେଇଛେ। ଇଟା ବି ସେ ଗୋବିନ୍ଦ। ଭାଗବତ ମତେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି। ଏ ତିନି ଗୋବିନ୍ଦ ବୁଝାଇ କହିବି, ଶୁଣିବେ ପଣ୍ଡିତ ଭାଇ। ଗୋବିନ୍ଦ ମୁହିଁ ଗୋ ସଜନୀ, ଗୋବିନ୍ଦ ଦେବି ବୁଝାଇ। ଏ ତିନି ଗୋବିନ୍ଦ ବୁଝାଇ କହିଲେ, ଶୁଣିବେ ପଣ୍ଡିତ ଭାଇ। ପ୍ରଥମ ଗୋବିନ୍ଦ ନିଜର ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ତୃତୀୟ ଗୋବିନ୍ଦ ବୁଝାଇ କହୁଛି, ଶୂନ୍ୟ କଳ୍ପ ମହାମେରୁ। ଶୂନ୍ୟ କଳ୍ପ ମହାମେରୁ, ଶୂନ୍ୟ କଳ୍ପ ମହାମେରୁ। ଏ ତିନି ଗୋବିନ୍ଦ ବୁଝାଇ କହିଲି, ଶୂନ୍ୟ କଳ୍ପ ମହାମେରୁ। ସଜନୀ, ଭାଗବତରେ ଲେଖିଛନ୍ ପ୍ରଥମ ପେଜରେ। ଆଚ୍ଛା। ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା। ପ୍ରଥମ ଗୋବିନ୍ଦ ହେଲେ ନିଜର ମାତା। ନିଜର ମା ଆମେ କଥାବାର୍ତ୍ତା ଶିଖି ପାରୁଛୁ। ଆଚ୍ଛା, ଆଚ୍ଛା। ମା ହେଲେ ପ୍ରଥମ ଗୁରୁ। ଗୁରୁ। ଆଉ ଦ୍ୱିତୀୟ ଗୋବିନ୍ଦ ହେଲେ ଶିକ୍ଷା ଗୁରୁ। ଶିକ୍ଷା ଗୁରୁ। ଯେନ୍ ଗୁରୁ ଆମକୁ ଶିକ୍ଷା ଦେଇଛନ୍, ଦେଇଛନ୍। ସେ ହେଲେ ଦ୍ୱିତୀୟ ଗୋବିନ୍ଦ। ଦ୍ୱିତୀୟ ଗୋବିନ୍ଦ। ଆଉ ତୃତୀୟ ଗୋବିନ୍ଦ ହେଲେ ଶୂନ୍ୟ କଳ୍ପ ମହାମେରୁ। ଯାହାର କି ରୂପରେଖ ନାହିଁ, ହେ ଶୂନ୍ୟ ଦେହି, ଅଛ ଦେହରେ। ଆଗୋ ମାତା ପିତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ, ସଜନୀ ଲୋ ସରଗ ରାଇଜେ ନାହିଁ। ଆହା ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା ବିପଦୁ ତରିବା ପାଇଁ। ଦିଲ୍ଲୀ ବାଲା। ଦିଲ୍ଲୀ ବାଲା ଗୋ। ବଡ଼ା ଗୋ। ହଁ। ସେ ଆଜ୍ଞା 100 କୋଟି ଟଙ୍କା ଦେଇଛନ୍। ମା କାଳୀ ସୁଖରେ ରଖିଥିବା ବରଂ ଦେଖବାର। ତାଙ୍କ ମୋର ଅଷ୍ଟ ରୋଗୀ ଦୋଷରୀ ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦ ସାଗରେ ହରି ବୋଲ। ବନ୍ଧୁ ରାଜ ବହୁରାଜ ସେବା ଦସ୍ତରା ସିଦ୍ଧି ଆବାଚନ ଦୁଷ୍ଟ ବିନାଶ ହେତୁ ହରେ ଦତ୍ତ ଚରଣ ନାରାୟଣ। ବୋଲ ଜୟ ଜଗନ୍ନାଥ ସ୍ୱାମୀ କି ଜୟ। ଏବେ ସାଲରି, ବୋଲେ ଭାଗବତରେ ତିନିଟା ଗୋବିନ୍ଦ ହେଲାକେ ବୋଲିଛେ। ବାବୁ କହେଲେ ଗୋ। ହଏ, ବୁଝିସି ନା ଗୋ। ହେଲା ବେଲେ ମାଇ ଘରକେ ଟିକେ ଯଅ ସଜନୀ। ଓ, ଏ ପିଲା। ବାବୁ ଟିକେ। ଦୂତୀ ଯାଅ, ଯାଅ ସଜନୀ, ଆଣି ଭେଟା ମତେ ସେ ହୀରା ମଣି। ଦେଖ ଆନବ ସଜନୀ। ହଏ, ହେଲିଆ କିଛି ହୀରା ଯେ ଗଣ୍ଠି ଆନମି, ଦେଖ ଆନବ। ହଁ ବୋଲବା, ନାଇଁ ବୋଲବା। ଓକେ, କାଇଁ କରବା ଲାଗି ସେ ଦେଇଛ? ହଏ ଗୋ, ମନାମି। ଖବର ବାର୍ତ୍ତା ତ ଆନବ। ମାଇ ଘରକେ। ଯେ ଶୁନ ତ। ହେ ସରଲି ଦେଲେ ନାଇଁ, ହେ କିଛି କିଛି ଦେବୁ ବୋଲେ ତ। କିଛି କିଛି? ନାଇଁ ଆସଲେ ବି ଦେବୁ। ସଜନୀ। ନା ତ ନାଇଁ ଠକୁ ଆଉ ଦେ। ନାଇଁ ଦେଲା ଫଲ ତ ଦିଛେ, ନେବ। ଜବାବ ଗୁଟେ ଦେଖ ଦେବୁ। ହେଲା ବୋଲି ପରବ, ଦେମି ବୋଲେ ଆସ ଆର୍ ମାରମି ବୋଲେ ଡର କିନି। ଚାଲ ଯିମା। ଯୋ, ଆଗରୁ ଦେବୁ। ମୁଇଁ କାଁ କରି ଯିମି? ମା ତ